बड़ गुरु भाई कोई पारुच पापर कथा गुरुदेव कोई पारुच पापर कथा गुरु ब्रह्मा गुरु विष्णु गुरु देवता कोई बात कथा गुरुदेव कोई बात कथा तुम गुरु बाहर केमी गुरुदेव तुम गुरु बाहर कथा शुणुची आलो मारतना तुम नहीं कले निश्चय मो प्राण हारिबी ये पाप लागिब तुमको आउ मध्य भाभी जाई मरी गले भाभी जाई था बुझिलु आहे गति तुम सेवा आथे पति आहे गति तुम सेवा आथे पति गले महा
ମୁଁ ହେଉଛି ଏଣୁ ମୋ ସତୀତ୍ୱକୁ ନଷ୍ଟ କରିପାରିବି ନାହିଁ। ଗୁରୁ ହେଲେ ମଧ୍ୟ ଏହା ଛଡ଼ା ଯାହା ମାଗିବେ ତାହା ଦେବି, କିନ୍ତୁ ଏ କଥା ନ କୁହନ୍ତୁ ମୋତେ। ଆଲୋମା ରତ୍ନା, ମୁଁ କଣ ସତରେ କହୁଥିଲି କି? ନା ନା, ତୁମ ମନ ଭିଡ଼ିବା ପାଇଁ। କଣ ଲାଗିଗଲ କି ମା? କଣ ଲାଗିଗଲ କି ମା? ନା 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 ନା। ତୋର ଦେବି ଗୁରୁ ପ୍ରତି ପଶିଗଲା ମାଲଟା ମୋ ବୁଝିଗଲାରେ ମୋ ଉଖାଣାର ରସକୁ ସମ୍ପୂର୍ଣ୍ଣ ରସକୁ ଚିପୁଡ଼ି ଖାଇବି। ନ ଜାଣିବେ ଦେଶବାସୀ କେହି। ଜାଣୁ ଫେରିମା ଜିନ୍ଦାବାଦ।